ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱི་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་དེ་རིང་ང་དང་དེ་ནས་ག་བཤེས་པའི་སྤྲིངས་ཡིག་དེ་ནས་ག་ཤོ་ལོ་ཀ་25པའོ་ཞུ་བྱ་ཡིན། སོང་པ་སང་ན་དེ་ནས་ཤོ་ལོ་ཀ་25པའི་ནང་དེ་ནས་ཅི་གསུངས་ཏེ་འདུག་ཞུ་ན། བུད་མེད་གཞོན་ནུའི་ལུས་ནི་ལོགས་ཤིག་ཏུ། དྲི་ང་བ་དང་མགོ་དགུ་འདོད་པ་དང་། མི་གཙང་ཀུན་སྣོད་འདྲ་བ་གང་གང་དང་། པགས་པས་གཡོགས་པར་རྒྱན་ཡང་ལོགས་ཤིག་གཟིགས། གསུངས་ཏེ་འདུག་ག་ལེ། སོང་པ་སང་ན་ད་ཤོ་ལོ་ཀ་25པའི་ནང་ཁེ་ཏེ་ནང་དེ་ནས་མདང་ན་ད་ང་དང་དེ་ལོག་གཡེམ་དང་འབྲེལ་ཏེ་ད་བདེན་པ་ང་དང་དེ་ནང་ཅི་ན་ཨིན་ན་ཟུག་གི་དེ་ནས་ང་དང་ཁྱིམ་པ་རྣམས་ལ་ད་མང་པོ་ཞིག་སྐྱོན་མང་པོ་ཞིག་ག་ནས་ཡོང་བ་ཀྱག་ཟེར་ན་ག་ང་དང་བུ་ཚ་ཡིན་ནང་འདྲ་བུ་མོ་ཡིན་ནང་འདྲ་གཅིག་ནང་གཅིག་ག་ཆགས་པའི་དབང་གིས་ང་དང་དེ་ག་ན་ཁེ་ཏེ་ནང་བདེན་པ་སྡུག་བསྔལ་མང་པོ་ཞིག་ཡོང་བ་པ་སང་ན་ད་དེ་སེལ་ཐབས་ཧ་ལེ་འོ་དེ་སེལ་ཐབས་དེ་ནི་མདང་ཞག་མ་ཁ་ཅིག་ན་ཕར་ལ་ད་བདེན་པ་མ་ན་ཐབས་ལམ་སྣ་ཚོགས་སི་སྒོ་ན་གསུངས་ཏེ་སྐྱོད་ད་ལེ། སོང་པ་སང་ན་ད་དེ་རིང་ཁེ་ཏེ་ནང་ང་དང་དེ་ནས་ག་ཧ་ལེ་ག་ཁེ་ཏེ་ནང་ཆགས་ཡུལ་དང་ཆགས་ཅན་གྱི་དེ་ནས་ག་ཉེས་དམིགས་ཡང་ན་ཉེས་པ་ག་ཟུག་ཞིག་ཡོད་ཀྱག་ཟེར་ན་པོ་ཅིག་འོ་དེ་སྐོར་ལ་གསུངས་ཏེ་ནོག་ཧ་ལེ། ད་གསུངས་པ་སང་ན་དེ་རིང་འདི་ག་ན་གསུངས་ས་ཁེ་ཏེ་ནང་ད་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་དེ་ནས་དངོས་སུ་གསུངས་ས་རྒྱལ་པོ་བདེ་སྤྱོད་བཟང་པོ་ཡིན་པ་སང་ན་རྒྱལ་པོ་བདེ་སྤྱོད་བཟང་པོ་ཁེ་ཏེ་ནང་ཁོ་བུ་ཚ་ཞིག་ཡིན་པ་སང་ན་ད་བུ་ཚ་ཞིག་ག་བུ་མོ་ཞིག་ག་ག་ང་དང་སེམས་པ་ཆགས་ཙ་ན་དེ་ཆགས་པ་ལྡོག་ཅེས་སི་ཐབས་ལམ་ག་ཟུག་ཞིག་བསྟེན་དགོས་ས་ནོག་ཟེར་མཁན་ནི་འོ་དེ་སྐོར་ལ་གསུངས་ཏེ་ནོག། ད་སོང་པ་སང་ན་ང་དང་དེ་ནས་ག་ཉན་མཁན་ང་དང་བུ་མོ་ཞིག་ཡིན་ན་ག་ང་དང་བུ་ཚ་ཞིག་ག་སེམས་པ་ཆགས་ཟེར་ན་འོ་དེ་ཆགས་པ་ལྡོག་སྟངས་པོ་ག་ཟུག་ཞིག་ག་བསམ་བློ་བཏང་དགོས་ས་ནོག་ཟེར་མཁན་པོ་ཁེ་ཏེ་ན་ང་དང་དེ་ག་ན་ག་གཉིས་ཀ་བསམ་བློ་བཏང་ཅེས་ཡོད་ནོག། སོང་པ་སང་ན་མེད་ན་ང་དང་ཡང་མི་རིགས་ཅིག་གི་དུ་ཡང་གོ་ཅ་ནོག་ཨ་ལེ། ག་ཁེ་ཏེ་ན་བུ་མོ་ཁོ་རང་གཅིག་པོ་ལ་ང་དང་སྐྱོན་ལྟ་དགོས་ཤེས་ཅི་ཡོད་ཀྱག། དེ་ཁེ་ཏེ་ན་བུ་ཚའང་ཚང་འདུག་པ་བསམ་མཁན་ཅིག་ཡོད། དེ་གཉིས་ཀ་སྦྱར་ཆོག་ཅེས་ཟེར་ནོག། གཉིས་ཀ་སྦྱར་ཅེས་ཤིག་ནོག་མ་གཏོགས་ཡང་དག་ས་ཨི་ཀ་དཔེ་ཆའི་ནང་གསུང་དགོས་ཤེས་པོ་ཁེ་ཏེ་ན་ཁོ་དངོས་སུ་གསུང་ས་གོ་མ་རང་ཨི་ཀ་ན་ག་བཤེས་པའི་སྤྲིངས་ཡིག་པོ་གསུང་ས་ཁོ་རྒྱལ་པོ་ཡིན་པ་སང་ན་བུ་ཚ་ཞིག་ཡིན་པ་སང་ན་ཁོ་ཨ་གསུངས་པ་སང་ན་གལ་ཏེ་རྒྱལ་པོ་ཉེ་རང་ག་བུ་མོ་དེ་ནས་ག་བུད་མེད་ག་གཞོན་ནུ་མ་ཞིག་ག་སེམས་པ་ཆགས་ཟེར་ན་འོ་དེ་ཆགས་པ་ལྡོག་སྟངས་པོ་ཁེ་ཏེ་ན་ག་ཟུག་གི་ལྡོག་དགོས་ས་ནོག་ཟེར་མཁན་ནི་སྐོར་ལ། ད་དེ་རིང་འདི་ག་ཁེ་ཏེ་ན་ཞིབ་ཚགས་པོ་ཅོས་ཏེ་གསུངས་སུ་འདུག་ག་ལེ། སོང་པ་སང་ན་ད་བུད་མེད་གཞོན་ནུའི་ལུས་ནི་ལོགས་ཤིག་ཏུ་ཟེར་ཏེ་ཧ་ལེ། འོ་སོང་པ་སང་ན་ད་ག་བུད་མེད་གཞོན་ནུའི་ལུས་ནི་ལོགས་ཤིག་ཏུ་ཟེར་མཁན་པོ་ཅིག་ད་ཨིན་ན་ཟེར་ང་དང་ཁེ་ན་བུ་ཚ་གཞོན་ནུའི་ལུས་ནི་ལོགས་ཤིག་ཏུ་ཟེར་མཁན་པོ་ཁེ་ཏེ་ན་ང་དང་ཚིག་པོ་བསྒྱུར་ཏེ་གཉིས་ཀ་ལ་སྦྱར་ཆོག་ག་ནོག། ད་སོང་པ་སང་ན་ད་དེ་ག་ན་ང་དང་ཁེ་ཏེ་ན་མདང་ན་གསུང་མཁན་ནང་ཙོགས་ལ་མདང་ཁེ་ཏེ་ན་ཡུལ་ག་སེམས་པོ་ཁེ་ཏེ་ན་ང་དང་ཡུལ་ལ་སྲུང་བ་ལ་དབང་པོ་སྒོ་དྲུག་པོ་ཁེ་ཏེ་ན་ཡུལ་གཟུགས་སྒྲ་དྲི་རོ་རེག་བྱ་ལྔ་ལ་བཀག་པའི་སྒོ་ན་འོ་དེ་སེམས་དེ་ནི་ག་ཡུལ་ལ་ཆགས་མ་བཅུག་ག་སེམས་ཁེ་ཏེ་ན་གཞན་ལ་ཆགས་མ་བཅུག་ག་འོ་དེ་སྒོ་ན་སེམས་སྲུང་དགོས་ས་ནོག་ཟེར་མཁན་ནི་སྐོར་ལ་གསུངས་ས་ལེ། ད་དེ་རིང་ད་དེ་བ་སང་ད་རུང་ཞིབ་གསལ་པོ་བཅོས་ཏེ་གསལ་པོ་བྱུང་སྟེ་འོ་ན་ད་དཔེར་ན་ཟེར་ན་ཧ་ལེ་ག་རྒྱལ་པོ་ཞིག་ཡིན་ག་ང་དང་བུ་ཚ་ཞིག་ཡིན་ཞུ་ན་ང་བུད་མེད་ཨི་ཟུག་མཛེས་མ་ཞིག་ག་ང་སེམས་པ་ཆགས་སེ་ནག་ག་དེ་སེམས་པ་ཆགས་ན་ངའི་ཆགས་པ་ག་ཟུག་ལྡོག་དགོས་ས་ནོག་ཟེར་མཁན་པོ་ཅིག་འོ་དེ་ལ་བསམ་བློ་བཏང་སྟངས་པོ་གསུངས་ཏེ་ནོག་ད། སོང་པ་སང་ན་ད་ག་ཟུག་གསུངས་འདུག་ཟེར་ན་ལུས་ནི་ལོགས་ཤིག་ཏུ། ད་འོ་ན་ཁྱེད་རང་ག་ཁེ་ཏེ་ན་ང་དང་བུ་མོ་ཞིག་ཡིན་ན་བུ་ཚ་ཞིག་ག་སེམས་པ་ཆགས་ཟེར་ན་འོ་ད་ཁྱེད་རང་ག་ཆགས་སེ་ནག་ཟེར་མཁན་པོ་ཅིག་ང་ཁོའི་གཟུགས་པོ་ལ་ཆགས་སེ་ནག་ཟེར་མཁན་པོ་ཅིག་ག་གོ་མ་རང་ད་གཟུགས་པོ་ལ་བསམ་བློ་བཏང་སྟེ། འོ་ན་ཁོའི་གཟུགས་པོ་ག་ཟུག་ཞིག་ཡིན་ནོག་ཟེར་མཁན་པོ་ཅིག་དྲི་ང་བ་དང་དྲི་ང་བ་དང་ཟེར་མཁན་པོ་ཅིག་ཧ་ལེ་ག་ཁེ་ཏེ་ན་ང་དང་གཟུགས་པོ་ཁེ་ཏེ་ན་ད་བདེན་པ་དྲི་མ་མི་ཞིམ་པའམ། ཧ་ལེ་མདོར་བསྡུ་ན་གཟུགས་པོ་ལ་ཁེ་ཏེ་ན་ཙམ་ཞིག་ང་དང་དྲི་མ་བཙོག་པོ་ཡོང་བ་འགྲོ། འོ་དེ་བསམ་བློ་བཏང་ཁོ་ཁྱེད་རང་ཆགས་ཤ་ཞིག་འདུག་ག་ཟེར་ཏེ་ནོག། དེ་ན་ཙོགས་ལ་ག་ཁེ་ཏེ་ན་ཧ་ལེ་དྲི་ང་བ་དང་མགོ་དགུ་འདོད་པ་དང་། ད་མགོ་དགུ་འདོད་པ་དང་ཟེར་མཁན་པོ་ཅིག་ང་དང་ཁེ་ཏེ་ན་གཟུགས་པོ་བུ་ཚ་ཡིན་ནང་འདྲ་བུ་མོ་ཡིན་ནང་འདྲ་ང་དང་ཁེ་ཏེ་ན་མིག་གཉིས། སྣ་གཉིས། སྣ་ཁུང་གཉིས། ཁ་གཅིག། ཉམ་ཅོག་གཉིས། ཧ་ལེ། སོང་པ་སང་ན་ད་དེ་ཀ་ན་ཨེ་ནི་ཡོད་དེ་ནི་དེ་བ་སང་ང་ཏང་དེ་ནི་ག་ཨེ་ནི་ཆ་ག་ཁེ་ཏེ་ན་ང་ཏང་ག་ཁེ་ཏེ་ན་ཨེ་ནི་ཆབ་གསང་བབས་ས་ཁག་གཉིས་སོང་པ་སང་ན་ང་ཏང་སྒོར་དགུའམ་མདོར་བསྡུ་ན་ང་ཏང་ཅི་ཟེར་ནོག་འོ་ད་ག་ཙོག་པོ་བིང་ས་ཁེ་ཏེ་ན་དགུ་ནོག་ཧ་ལེ། དཔེར་ན་མིག་གཉིས་ན་ང་ཏང་མི་སྐྱག་བིང་ང་ནོག་ཉམ་ཅོག་གཉིས་ན་ང་ཏང་ཉམ་ཅོག་ཡེ་དེ་ནི་ག་ཁེ་ཏེ་ན་རོ་ད་ག་ཁེ་ཏེ་ན་ཉམ་ཅོག་རོ་ཏོ་ཟེར་ར་ཙོགས་ཏེ་བིངས་ཏེ་ཡོང་ང་ནོག་སྣ་ཁུང་གཉིས་ན་ཁེ་ཏེ་ན་ང་ཏང་སྣབས་བིངས་ཏེ་ཡོང་ང་ནོག་ཁ་ན་ཁེ་ཏེ་ན་ང་ཏང་ལུད་པ་ནང་མཆིལ་མ་བིངས་ཏེ་ཡོང་ང་ནོག་དེ་ན་ཙོགས་ལ་ག་ཁེ་ཏེ་ན་ང་ཏང་ཟེར་ནི་མི་གཙང་བ་དང་ཨེ་ནི་ག་དེ་ན་ཙོགས་ལ་ང་ཏང་ཆབ་གསང་བིངས་ཏེ་ཡོང་པ་སང་ན་འོ་དེ་སྒོ་མང་པོ་ཞིག་ན་ཧ་ལེ་ཀ་ཕྱོགས་མང་པོ་ཞིག་ན་འོ་དེ་མི་གཙང་བ་ཚང་མ་བིངས་ཏེ་ཡོང་པ་སང་ན་དེ་བཙོག་པོ་ཚང་མ་བིངས་ཏེ་ཡོང་པ་སང་ན། མིའི་ལུས་པོ་ཁེ་ཏེ་ན་ནང་ངོས་པའི་ནང་ཁེ་ཏེ་ན་གཙང་མའི་ཡོད་དེ་ནོག་ག་ཡ་ནང་ངོས་པའི་ནང་ཁེ་ཏེ་ན་བཙོག་པའི་ཡོད་དེ་ནོག་ནང་ངོས་པའི་ནང་དྲི་མ་ཞིམ་པའི་ཡོད་དེ་ནོག་ག་ནང་ངོས་པའི་ནང་དྲི་མ་བཙོག་པའི་ཡོད་དེ་ནོག་སོང་པ་སང་ན་གཟུགས་པོ་ལ་ཆགས་ཟེར་ན་གཟུགས་པོ་ནི་ཁེ་ཏེ་ན་ཨེ་ནི་ག་ཁེ་ཏེ་ན་སྒོ་མང་པོ་ཞིག་ན་དེ་དྲི་མ་བཙོག་པོ་ནང་དེ་ཚང་མ་བིང་ལུགས་བིང་སྟངས་པོ་ཀ་ང་ཏང་བསམ་བློ་བཏང་ན་ཨེ་ནི་བདེན་པ་གཟུགས་པོ་ཆགས་རིན་ཅིག་འདུག་ག་ཟེར་ཏེ་ནོག་དེར་མ་ཟད་མི་གཙང་ཀུན་སྣོད། འོ་ད་ང་ཏང་མིའི་གཟུགས་པོ་ཁེ་ཏེ་ན་མི་གཙང་བའི་སྣོད་ཙོགས་ཤིག་ཨིན་ནོག་ཟེར་དོ། མི་གཙང་ཀུན་སྣོད་འདྲ་ཟེར་རན་པོ་ཅིག་ཧ་ལེ། ཨེ་ནི་མི་གཙང་བའི་རྐྱལ་པ་ཙོགས་ཤིག་ཨིན་ནོག་ཟེར་དོ། མདང་ནང་ཧྲིབ་རེ་ཞུས་ཏེ་ཡོང་ཟེར་དོ། ག་ཟུག་གི་ཟེར་ན་དཔེར་ན་ང་ཏང་ལྟག་ན་ཨེ་ནི་ང་ཏང་གཟུགས་པོའི་ནང་ཁེ་ཏེ་ན་མདོར་བསྡུ་ན་མི་གཙང་བའི་ང་ཏང་ཕེག་ཊི་རི་ཙོགས་ཤིག་ཡང་མེད་ན་མི་གཙང་བའི་ཨེ་ནི་བཟོ་གྲྭ་ཞིག་ཙོགས་ཤིག་ཨིན་ནོག་ཟེར་དོ། ག་ཟུག་གི་ཟེར་ན་ལྟག་ན་ང་ཏང་འོ་ཁ་ན་ང་ཏང་ད་ག་ཁེ་ཏེ་ན་འོ་མ་ནང་ཞོ་ནང་ཇུས་ནང་སྦྲང་རྩི་ནང་དོན་དག་མི་འདྲ་མི་འདྲ་གེ་མོ་ཙམ་ཞིག་ང་ཏང་གཟུགས་པོའི་ནང་བཏང་ཨན་པོ་ཅིག་ཨེ་ནི་གཟུགས་པོའི་ནང་ཁེ་ཏེ་ན་དེ་ཚང་མ་ག་བཅུད་པོ་ཨེ་ནི་ཕིངས་ཏེ་ནང་དེ་རོ་ཏོ་ཚང་མ་དེ་ནང་ཅན་པོ་ཅིག་ད་གཟུགས་པོ་ཁེ་ཏེ་ན་ང་ཏང་ཅི་འདུག་ཟེར་ན་མི་གཙང་བའི་རྐྱལ་པ་ཡང་མེད་ན་མི་གཙང་བའི་སྣོད་ཅིག་ཙོགས་ཤིག་འདུག་ག་སོང་པ་སང་ན། ད་ང་ཏང་གཟུགས་པོ་ལ་ཆགས་རིན་ཅིག་ཨེ་ནི་འདུག་ག་ཟེར་དང་གཟུགས་པོ་ནི་ཁེ་ཏེ་ན་མི་གཙང་བའི་སྣོད་ཅིག་ཨིན་ནོག་ཟེར་དང་། དེར་མ་ཟད་རྐང་ཀ་དང་ཟེར་རན་པོ་ཅིག་ག་ང་ཏང་མིའི་གཟུགས་པོ་ཁེ་ཏེ་ན་ཧ་ལེ་དེ་ནི་ག་ད་ང་ཏང་ཟ་ཙམ་ཞིག་ཞིམ་པོ་ཟ་ན་ཡང་ཨེ་ནི་ག་ཁེ་ཏེ་ན་དེའོ་གང་ཅ་ཞིག་ན་ཚིམ་ཤ་ཞིག་འདུག་ག་ཟེར་དང་། འོ་ད་སྐོམ་གྱི་རིགས་ང་ཏང་འཐུང་ཅེས་སི་རིགས་ཇུས་འོ་མ་བདུད་རྩི་ད་ང་ཏང་ཅི་དང་ཅི་ཞིག་ཙམ་ཞིག་འདི་གཟུགས་པོའི་ནང་བཏང་ན་ཡང་དེ་གཟུགས་པོ་ཁེ་ཏེ་ན་ཚིམ་ཤ་ཞིག་འདུག་ག་ཟེར་དང་། དེ་གཟུགས་པོ་ཁེ་ཏེ་ན་གང་ཅ་ཞིག་འདུག་ག་ཟེར་ནོག་འོ་ད་ང་ཏང་མི་ཚེ་ཚང་མ་ཟ་འཐུང་འོ་དེ་ཚང་མ་ལོངས་སྤྱོད་དེ་ཅིག་ཞིམ་རི་ཞིམ་ཚད་ཚང་མ་ལོངས་སྤྱོད་དེ་ཅིག་ཡང་ཨེ་ནི་དེ་གཟུགས་པོ་ཁེ་ཏེ་ན་གང་ཅ་ཞིག་ནང་ཚིམ་ཅ་ཞིག་དང་འདོད་པ་ཨེ་ནི་ཁེངས་ཤ་ཞིག་མ་ན་མི་ནུག་ག་སོང་པ་སང་ད་ཁེ་ན་གཟུགས་པོ་ལ་ཆགས་ཏེ་ན་གཟུགས་པོ་ནི་ཁེ་ཏེ་ན་འོ་ད་ཆགས་རིན་ཅིག་མདོར་བསྡུ་ན་ང་ཏང་ད་གཟུགས་པོའི་སྐྱོན་བརྗོད་དེ་ནོག་ཧ་ལེ། གཟུགས་པོའི་ཁོ་ཆགས་ཟེར་ན་དེ་ཆགས་པ་ལྡོག་ཅ་ལ་དེ་སྐྱོན་ཅིག་མཐོང་སྟེ་ཨེ་ནི་དེ་ཀ་ན་ག་ཁེ་ཏེ་ན་ཨེ་ནི་ཆགས་པ་ལྡོག་དགོས་ཟེར་པ་སང་ན་ད་ང་ཏང་གཟུགས་པོའི་ནང་སྐྱོན་ཙམ་ཞིག་ཡོད་འོ་དོ་ཕིངས་ཏེ་ནོག་ད། སོང་པ་སང་ན་ད་ག་ཟུག་གི་འོ་སོང་པ་སང་ན་རྐང་ཀ་དང་ཟེར་ན་ཨེ་ནི་གང་ཅེས་ལ་ཨེ་ནི་དཀགས་པོ་ཡོད་མཁན་པོ་ག་ཟུག་གི་གང་ཅེས་ལ་ཟེར་ན་ང་ཏང་འདོད་པ་ཚིམ་ཤེས་ལ། ཧ་ལེ། གཟུགས་པོ་ལ་ཙམ་ཞིག་ཁོའི་ནང་བླུགས་ན་ཡང་གཟུགས་པོ་ཁེ་ཏེ་ན་འོ་ད་དེ་ད་དེ་རིང་ན་བཟུང་སྟེ་ང་ལོ་ལྔ་སོང་ད་འགྲིག་སྟེ་ད་ན་བཟུང་ན་ང་ཅང་མ་ཟ་འདུག་ནང་ཅང་མ་འཐུང་བ་འདུག་ནང་འགྲིག་ཅ་ཅེས་ན་དག་ས་ཚུགས་པ་ངས་རྒྱ་ལ་རྐྱང་ཟོས་པིན་སོང་པ་སང་ན་དེ་འགྲིག་སྟེ་བསམ་མཁན་འགྲིག་ཅ་ཞིག་དེ་གཟུགས་པོ་ལ་འདུག་ག་ཟེར་དང་། འོ་ད་དེ་ན་ཙོགས་ལ་ང་ཏང་ཨི་ལྟག་ན་ཙམ་ཞིག་ང་ཏང་གཙང་མ་དང་ཞིམ་པོ་ནང་བདེ་མོ་ཙམ་ཞིག་ཨེ་ནི་ག་ང་ཏང་ཌི་ཛའིན་བཅོས་ཏེ་བཟོ་ལྟ་བཅོས་ཏེ་མི་འདྲ་མི་འདྲ་ཙམ་ཞིག་བླུགས་ན་ཡོག་པོ་ན་དེ་ན་ནང་ཙོགས་ཤིག་བཅོས་ཏེ་བིང་འདུག་ག་ཟེར་དང་། སོང་པ་སང་ན་གཟུགས་པོ་ཁེ་ཏེ་ན་མི་གཙང་བའི་ཨེ་ནི་སྣོད་ཅིག་ཨིན་ནོག་མི་གཙང་བའི་ཨེ་ནི་ཨ་ཟུག་ཞིག་ཨིན་ནོག་མ་ཟད་ཨེ་ནི་ང་ཏང་གཟུགས་པོ་ཁེ་ཏེ་ན་ཨེ་ནི་ག་དེ་ཀ་ན་ག་ང་ཏང་ད་ཆགས་པ་ན་ཁེ་ཏེ་ན་ག་ཡང་མེད་ན་བུ་ཚ་ཨིན་ན་ཨིན་ན་ཟུག་ང་ཏང་ཆགས་པ་མང་ཆེ་ཁེ་ཏེ་ན་གཞོན་ནུའི་རིགས་ལ། ཨེ་ནི་བུ་མོ་ཨིན་ན་ག་གཞོན་ནུ་མའི་རིགས་ལ་ཁོ་ང་ཏང་མང་ང་ཆགས་སྲིད་པ་སང་ན་འོ་ཟུག་ཞིག་བསམ་བློ་བཏང་སྟེ་ཨེ་ནི་འོ་དེ་མི་གཙང་བའི་རང་བཞིན་དུ་བསམ་བློ་བཏང་ན་ཨེ་ནི་ག་ང་ཏང་ཆགས་པ་ཁེ་ཏེ་ན་ཉུང་ཙེ་ཆ་ནོག་ཟེར་དང་། ད་ཆགས་པ་ཉུང་ཙེ་ཆ་ན་ཅི་ཆེད་ཀྱག་ཟེར་ན་ཨེ་ནི་ང་ཏང་ཆགས་པའི་དབང་དུ་མ་སོང་བ་དེའི་དབང་གིས་ཨེ་ནི་ད་ང་ཏང་འཛིང་མོ་བཏང་ཅེས་མགོ་སྐོར་བཏང་ཅེས་སྡིག་པ་མི་དགེ་བ་བསགས་ཅེས་ལན་ངན་པ་བསགས་ཅེས་ཨེ་ནི་ཉིན་མཚན་དུས་དྲུག་ཐམས་ཅད་བསམ་བློ་དེ་ནས་ཀ་བཏང་ཅེས་པོ་ཁེ་ཏེ་ན་མེད་མཁན་ཆ་ནོག་འོ་ཡིན་ན་རང་ཏུར་རྒྱུ་ན་ཡང་བཟའ་བཏུང་ལོངས་སྤྱོད་བདེ་སྐྱིད་ག་ཟུག་ཞིག་ག་ལོངས་སྤྱོད་བྱས་ན་དེ་ཚང་མ་མེད་མཁན་ཆ་ནོག་ཟེར་ན་ཆ་མ་ནོག་ འོ་ད་དེ་ཀ་ན་ཁེ་ཏེ་ན་ང་མང་སྟེ་ང་ཏང་ཅ་ལག་དངོས་པོ་ཅི་དང་ཅི་ཞིག་ལ་སེམས་ལ་མང་སྟེ་ཆགས་ན་ཨེ་ནི་དེའོ་མ་ཐོབ་ན་ང་ཏང་སྐྱིད་པོ་མེད་མཁན་ཅིག་དེའོ་ང་ཏང་ལག་པ་མ་སླེབས་ན་ང་ཏང་སྐྱིད་པོ་མེད་མཁན་ཅིག་ཡོང་ཡོད་པ་སང་ན་ཨེ་ནི་ནམ་སང་སེམས་སི་ནང་ལ་སྡུག་བསྔལ་ཅིག་དང་དཀའ་ངལ་ཅིག་ཡོང་ཡོད་པ་སང་ན་དེ་ཀ་ན་ཁེ་ཏེ་ན་འོ་ད་ང་ཏང་ཨེ་ནི་ག་གཟུགས་པོའང་རྒུད་ད་ནོག་སེམས་པའང་ག་ཨ་ཟུག་སྡུག་བསྔལ་ཡོང་ང་ནོག་དེ་ཀ་ན་ཁེ་ཏེ་ན་མིའི་མི་ཚེ་ཡང་ཁེ་ཏེ་ན་ཐུང་རུ་ཆེད་ཀྱག་དེ་ཀ་ན་ཁེ་ཏེ་ན་ང་ཏང་ཆོས་རྣམ་པར་དག་པ་ཅིག་སྒྲུབ་མཁན་ནི་བསམ་བློ་བཏང་མཁན་ནི་མི་ལ་ཆོས་ཀྱི་བསམ་བློ་ཁེ་ཏེ་ན་མགོ་མ་རང་འཁོར་བཅུག་ག་མེད་ནོག་འཁོར་ན་ཡང་དུས་ཚོད་དུས་ཚོད་ཙ་པིག་ཡང་འཁོར་བཅུག་སྟེ་ན་ཡང་དེ་ཀ་ན་སེམས་པོ་ཁེ་ཏེ་ན་ག་དག་ས་དེ་ནི་ཆགས་པའི་ཡུལ་ཨེ་ནི་ག་ང་ཏང་བུད་མེད་ཀྱི་གཟུགས་ཡིན་ན་འདྲ་བུ་ཚའི་གཟུགས་ཡིན་ན་འོ་དེ་ཀ་སོང་སྟེ་ན་བསམ་བློའི་ནང་དེ་ན་རྐྱང་འཁོར་རིན་འདུག་སྟེ་ཨེ་ནི་ད་སངས་རྒྱས་ཆོས་དགེ་འདུན་ཀུན་དང་ན་ང་ཏང་རྗེས་དྲན་16་ཟེར་མཁན་ནོ་དྲན་ཅེས་སི་ཁོ་རང་བསམ་བློ་ཁོ་རང་མེད་ཀྱག་ཁོ་བསམ་བློའི་ཟུར་ལ་ཡང་འཁོར་ར་མ་ནོག་སོང་པ་སང་ན་ད་འོ་དེ་ཀུན་ཡོང་ང་ལ། འོ་ད་བདེན་པ་ང་ཏང་ཨེ་ནི་ཡུལ་ལ་ཨེ་ནི་ག་བུ་དང་བུ་མོ་ག་ཟུག་ཞིག་ཡིན་ན་གཟུགས་ལ་ཆགས་པའི་ཆགས་པ་ལྡོག་ཅེས་སི་ཨེ་ནི་ཐབས་ལམ་ཅིག་བསྟེན་སྟངས་ཅིག་གསུངས་ཏེ་ནོག་ད་ང་ཏང་དེའོ་ཟེར་པ་ནང་འོས་པོ་ཅི་ཡིན་ན་ཡིན། ཧ་ལེ་ནང་འོས་པོའི་ནང་དྲི་མ་བཙོག་པོ་ཡོད་ན་ཡང་འགྲོ། ནང་འོས་པོའི་ནང་མི་གཙང་བ་ཡོད་ན་ཡོད། བུ་ཚ་ཡིན་ན་འདྲ་བུ་མོ་ཡིན་ན་འདྲ་ཕྲུ་གུ་ཡིན་ན་འདྲ་ཆེན་མོ་ཡིན་ན་འདྲ་ག་ཟུག་ཞིག་ཡིན་ན་ཡིན་ན་ཡང་ཁོའི་ཕི་ལོག་ཡོད་དེ་ནས་ག་པགས་པ་ནང་དེ་ཚང་མ་ག་ཟུག་བདེ་མོ་འདུག་ག་ཟུག་འཇམ་པོ་རག་འོ་སྐྲ་ཁེ་ཏེ་ན་ག་ཟུག་འདུག་མིག་ཀུན་ཁེ་ཏེ་ན་ག་ཟུག་འདུག་འོ་ཟུག་གི་བསམ་བློ་བཏང་ན་ཡང་དེ་ཀ་བསམ་བློ་བཏང་བཏང་ཅིག་ཅི་གསུངས་ཏེ་ནོག་ཟེར་ན་འོ་ད་ཁྱེད་རང་དེ་པགས་པ་ལ་ཆགས་ཟེར་ན་ནི་ཟེར་ཏེ་ནོག་ཨེ་ནི་ག་ཁོའི་པགས་པ་ཚང་མ་འཐེན་ཏེ་ན་པགས་པ་ཁོ་རང་ཡང་ལོགས་ཤིག་ཏུ་བསམ་བློ་བཏང་ཡང་ཁོ་རང་གཟུགས་པོ་ཡང་ལོགས་ཤིག་ཏུ་བསམ་བློ་བཏང་ཡང་ཁྱེད་རང་ཆགས་རིན་ཅིག་འདུག་ཨ་ཟེར་ཏེ་ནོག་ཧ་ལེ་མི་གཙང་ཀུན་སྣོད་འདྲ་གང་ག་དང་། པགས་པ་གཡོགས་པར། འོ་ད་པགས་པ་གཡོགས་པགས་པ་ཨེ་ནི་གཡོགས་པར་བརྒྱན་ཡང་ལོགས་ཤིག་གཟིགས་ཟེར་པོ་ཨེ་ནི་གལ་ཏེ་འོ་ད་པགས་པ་ན་ད་ནང་ལོགས་ན་ཅི་ཡོད་ན་ཡོད་ཕི་ལོགས་ན་ཨེ་ནི་ག་པགས་པ་གཡོགས་ཏེ་ཡོད་པ་སང་ན་དེའོ་བདེ་མོ་མཐོང་འདུག་དེའོ་ང་མཛེས་པོ་མཐོང་འདུག་དེ་བས་འོ་དེ་ཡིན་པ་སང་ན་ང་དེ་ཀ་ཆགས་སེ་ནོག་ཟེར་ན་འོ་ད་ག་བུ་ཚ་ཡིན་ན་བུ་མོའི་ཨེ་ནི་ག་གཟུགས་པོ་ཁོ་རང་བསམ་བློ་ཅིག་བཏང་སྟེ་ཨེ་ནི་པགས་པ་ཁོ་རང་ཡང་ཚང་མ་མེད་མཁན་བཅོས་ཏེ་ཁོའི་གཟུགས་པོ་ཤ་གཅིག་པོ་བསམ་བློ་གཏོང་ཟེར་ཏེ། ཡང་མེད་ན་ཤ་ནང་པགས་པ་གཉིས་ཀ་འཐེན་ཏེ་རུས་པ་གཅིག་པོ་བསམ་བློ་གཏོང་ཟེར་ཏེ། ཡང་མེད་ན་དེ་ནང་འོ་ན་ཡོད་མཁན་ནི་ང་ཏང་ཁྲག་ཆུ་སེར་རྣག་ལུད་པ་ཟེར་ར་ཚོ་འོ་དེ་ཚང་མ་བསམ་བློ་བཏང་ན་ཨེ་ནི་ག་ང་ཏང་ཆགས་རིན་ཅིག་འདུག་ག་དེ་བ་སེམས་པ་ཆགས་ཤ་ཞིག་འདུག་ག་ཟེར། ད་དེ་ཀ་ན་ཡང་དྲི་བ་ཞིག་ཡོང་བ་ཀྱག་ཡང་དྲི་བ་ཅི་ཡོང་བ་ཀྱག་ཟེར་ན་ཁྲིག་ཡིན་ནོག་པགས་པ་ད་ང་ཏང་གཡོགས་ཏེ་དུ་བསམ་བློ་བཏང་བདེན་པ་ནང་བ་འདུག་ཡིན་ན་ཡང་ག་ཁེ་ཏེ་ན་ང་ཏང་དེ་ནི་གཟུགས་པོ་བ་ཁེ་ཏེ་ན་ཨེ་ནི་ག་ང་ཏང་རྒྱན་ཆ་དང་གོས་དང་ང་ཏང་སྟོད་རྒྱུ་ན་གཟབ་སྟེ་ཞུ་ཆ་མེད་ན་གཟབ་སྟེ་ཡོད་དོ། འོ་དེ་ཀ་ན་ང་མང་ཆགས་སེ་ནོག་འོ་དེ་ཚང་མ་མཐོང་ཨན་པོ་ཅིག་ཨེ་ནི་ང་མ་སོང་པ་སང་གལ་ཏེ་དེ་ནི་ཁྱེད་རང་ཁོའི་གཟུགས་པོ་ལ་ཆགས་ཏེ་ན་ཁོའི་རྒྱན་ཆ་དང་གོས་ཚང་མ་ལ་ཆགས་ཏེ། ཁོའི་གཟུགས་རྒྱན་ཆ་དང་གོས་ཚང་མ་ལ་ཆགས་ཏེ་ན་ཡང་རྒྱན་ཆ་ནང་གོས་ཧ་ལེ་ང་ཏང་སྟར་རྒྱན་ཆ་མི་འདྲ་མི་འདྲ་གོན་ལག་མི་འདྲ་མི་འདྲ་བདེ་མོ་མི་འདྲ་མི་འདྲ་གོན་ཏེ་ཡོད་དེ་ཚང་མ་འོ་དེ་ཚང་མ་ཡང་རོབ་ཕུད་དེ་ཡང་བསམ་བློ་བཏང་སྟེ་ཕྱོགས་གཅིག་ག་སྤུངས་ཨན་པོ་ཅིག་ད་ཁྱེད་རང་དེ་གོན་ལག་ཚང་མ་ཆགས་ཤ་འདུག་ག་ཟེར་ན། ཡང་ཆགས་ཤ་མེད་ཀྱག་ལེ། གོན་ལག་ཚང་མ་ཁེ་ཏེ་ན་ཁོ་རང་གོན་ལག་ང་ཏང་གོ་རས་དང་དེ་ཚོ་གཏུབས་ཏེ་གཏུབས་ཏེ་དཀྲུག་ར་བཅོས་ཏེ་ཡོང་མཁན་ཡོད་དེ་ན་ཙོགས་ལ་ཨེ་ནི་རྒྱན་ཆའི་རིགས་ཟེར་ན་ཁོ་རང་ད་ང་ཏང་རྡོ་ནང་ལྕགས་རེ་ཙོགས་རྐྱང་ཡིན་ནོག་ང་ཏང་གསེར་ཟེར་ཤ་མེད་ན་གསེར་བོའང་ཁེ་ཏེ་ན་ལྕགས་སི་རིགས་ཤིག་ཡིན་ནོག་གཡུ་བྱུ་རུ་ཟེར་ཤ་མེད་ན་གཡུ་བྱུ་རུའང་ཁེ་ཏེ་ན་ང་ཏང་རྡོ་དང་ས་རིགས་ཤིག་ཡིན་ནོག་འོ་ད་དེ་ན་ཙོགས་ལ་ཨེ་ནི་ང་ཏང་ག་མུ་ཏིག་ཟེར་ཅེས་ནང་ད་དེ་ན་ཙོགས་ལ་དངུལ་ཟེར་དེ་ཚང་མ་ཁེ་ཏེ་ན་ང་ཏང་བསམ་བློ་བཏང་ལ་བཏང་སྟེ་ཁྱོང་ན་དེ་ཀུན་ཁེ་ཏེ་ན་ཁོ་ལྕགས་ཟེར་ན་རིན་ག་སྣ་མང་པོ་ཞིག་ཡོང་ཀྱག་ནུས་པ་ཆེ་ཆུང་མང་པོ་ཞིག་ཡོང་ཀྱག་རྡོའི་ནང་ཁེ་ཏེ་ན་ནུས་པ་ཆེ་ཆུང་སྣ་མང་པོ་ཞིག་ཡོང་ང་ནོག་གསེར་ནང་ཁེ་ཏེ་ན་སྣ་མང་པོ་ཞིག་དོན་དག་དངོས་པོའི་གནས་ཚུལ་ལ་ང་ཏང་གསེར་ཟེར་ཏེ་མིང་བཏགས་ན་འདྲ་བྱུ་རུ་ཟེར་ཏེ་གཡུ་ཟེར་ཏེ་ཅི་མིང་བཏགས་ན་འདྲ། རྡོ། ས། འོ་དེ་ནི་ལྕགས་སི་རིགས་ཤིག་ཨིན་ནོག་མ་གཏོགས་འོ་ན་ད་དེ་ཀུན་ལ་ཁྱེད་རང་ཅི་ཆགས་རིན་ཅིག་འདུག་ཟེར་ཏེ་ནོག་ད་དེ་ཀ་ན་ཁེ་ཏེ་ན་ང་ཏང་བདེན་པ་ཨེ་ནི་ག་དག་ས་དེ་ཀ་ན་ཨེ་ནི་ད་ཡང་རིགས་གཅིག་གི་ལྟོས་ཟེར་ནོག་འོ་ད་ཨིན་ན་ཟུག་གི་ད་དེ་ཟུག་ཨིན་ན་ཡང་དག་ས་ཁོའི་གཟུགས་པོའི་ནང་ཁེ་ཏེ་ན་དྲི་མ་ཞིམ་པོ་ཡོང་ང་ནོག་ག་ཁེ་ཏེ་ན་དང་དེ་ནི་ཡང་ངེ་དང་ཁ་ཁེ་ཏེ་ན་ང་ཏང་ད་ཨེ་ནི་གཟུགས་པོ་ལ་ཚོན་མི་འདྲ་མི་འདྲ་བཅུག་སྟེ། ཀ་ལར་མི་འདྲ་མི་འདྲ་བཅུག་སྟེ་དེ་ན་ཙོགས་ལ་ཨེ་ནི་ང་ཏང་དྲི་མ་ཡོང་ཅེས་ལ་དེ་ནི་ང་ཏང་ད་ག་ཁེ་ཏེ་ན་པར་ཕིའུམ་ཧ་ལེ་ཡ་ནི་སེན་མི་འདྲ་མི་འདྲ་ཅང་པོ་ཅིག་འོ་དེ་ཀུན་ལ་ཆགས་ཏེ་ན་ཙན་དན་གྱི་དྲི་མ་ཙོགས་ཡོང་ང་ནོག་ཤུ་པད་མ་ནི་མི་འདྲ་ཅེས་མེན་ཏོག་གི་དྲི་མ་ཡོང་ང་ནོག་ཟེར་པོ་ཅིག་ཨེ་ནི་དེ་མེན་ཏོག་གི་དྲི་མ་ཁེ་ཏེ་ན་ཁོའི་དྲི་མ་ཨིན་མེན་ནོག་ཁྱེད་རང་དེ་བ་ཅི་བ་ཆགས་སེ་ཟེར་དང་མེན་ཏོག་གི་དྲི་མ་ཁེ་ཏེ་ན་དག་སང་ཁོའི་གཟུགས་པོ་ལ་དྲི་མ་བཅུག་སྟེ་ཡོད་ན་དེ་བ་ཁེ་ཏེ་ན་མེན་ཏོག་གི་དྲི་མ་ནོག་ཁྱེད་རང་མེན་ཏོག་པོ་ལ་ཆགས་དགོས་ཤ་ནོག་ཙན་དན་གྱི་དྲི་མ་ནོག་ཁྱེད་རང་ཙན་དན་ལ་སེམས་པ་ཆགས་སེ་ན་ཟེར་མཁན་ནི་སྐོར་ལ་འོ་ཟུག་གི་བསམ་བློ་བཏང་ཡིན་ཅིག་ད་དོན་དག་ལ་ཅི་གསུངས་ཏེ་ནོག་ཟེར་ན། འོ་ད་ག་ཁེ་ཏེ་ན་ང་ཏང་བུ་ཚ་དང་བུ་མོ་སུ་ཞིག་ཨིན་ན་ཡང་ཨེ་ནི་དག་ས་དེ་ཀར་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་གཙོ་བོར་རྒྱལ་པོ་ལ་གསུངས་པ་སང་ན་དེ་ན་རྒྱལ་པོ་ཁེ་ཏེ་ན་ཨེ་ནི་ད་དབང་ཡོད། སྟོབས་ཡོད་ཤུགས་ཡོད་པ་སང་ན་ད་རང་ངི་བཙུན་མོ་བོར་ཏེ་ཡང་མི་གཞན་ནི་བཙུན་མོ་ཨིན་བ་ལྐོག་སྟེ་ཁྱོང་ཅེས། མི་གཞན་ནི་བཙུན་མོའི་ཀ་ན་ལོག་གཡེམ་སྤྱོད་ཅེས་ནང་འོ་དེ་མི་གཙང་བ་སྤྱོད་ཅེས་ལ་ཨི་ཟུག་ག་ཧམ་པ་དང་འདོད་པ་ཆེན་མོ་ཡོད་པ་སང་ན་དེ་གུན་ཁེ་ཏེ་ན་ཉེ་རང་རྒྱལ་པོ་ཉེ་རང་ག་རྒྱལ་པོ་ཞིག་ཨིན་ནོག། བདེན་པ་མི་ཚང་མའི་གི་མགོ་རུ་འདུག་མཁན་ཅིག་ཨིན་ནོག། མི་ཚང་མའི་ཆ་འཇོག་ཅོ་ས་ཞིག་ཨིན་ནོག། ཉེ་རང་དེ་ཟུག་ཅོ་ཨིན་བཞུགས་ན་ཉེ་རང་ཆེ་མཐོང་པོ་མེད་མཁན་ཆ་ནོག། ཉེ་རང་མི་ཚང་མའི་བརྩི་བཀུར་པོ་མེད་མཁན་ཆ་ནོག། ཉེ་རང་ཆོས་རྣམ་པར་དག་པའི་ལམ་ན་འགྲུལ་ཉན་ན་མ་ནོག། སོང་པ་སང་ན་ཉེ་རང་བདེན་པ་མི་ཚང་མའི་ཆེ་མཐོང་པོ་མ་ཉམས་ས་བོར་དགོས་ན། འོ་དེ་ནས་ག་ཁེ་ཏེ་ན་བུད་མེད་གཞོན་ནུ་མ་མང་པོ་ཞིག་ལ་སེམས་པ་ཆགས་ཏེ་འདྲ་མི་འདྲ་མང་པོ་མ་ཅོ་ཟེར་ཏེ་ནོག། འོ་ད་དེ་ན་ཙོགས་ལ་ག་ཉེ་རང་བདེན་པ་རྒྱལ་པོའི་བརྩི་བཀུར་པོ་འབངས་འཁོར་གཡོག་ཚང་མ་ཚུལ་བཞིན་དུ་བསྐྱང་དགོས་ན་འབངས་འཁོར་གཡོག་ཚང་མའི་ཆེ་མཐོང་པོ་དགོས་ཟེར་ནོག། དེ་འབངས་འཁོར་གཡོག་ཚང་མའི་ཆེ་མཐོང་པོ་ཡོང་ང་ལ་འབངས་འཁོར་གཡོག་ཚང་མ་ཁེ་ཏེ་ན་ཉེ་རང་ཡིད་ཆེས་ནང་ཉེ་རང་བློ་ཁེལ་དགོས་ཟེར་ནོག། གལ་ཏེ་ཉེ་རང་འོ་ཟུག་འདྲ་མི་འདྲ་ཕྱག་ལས་འདྲ་མི་འདྲ་མཛད་དིན་ཀ་བཞུགས་ན་ནི་འབངས་འཁོར་གཡོག་མི་སེར་ཚང་མས་ཉེ་རང་ཆེ་མཐོང་པོ་མེད་མཁན་ཆ་ནོག། སོང་པ་སང་ན་ཉེ་རང་ཨིས་འོ་ད་ཕྱག་ལས་འོ་ད་བདེན་པ་ཨིན་ལུགས་ཚུལ་ལྡན་ཅོས་ཏེ་ཆོས་ནང་བཞིན་ཅིག་བསྐྱངས་ཏེ་ཆོས་ནང་བཞིན་ཅིག་འགྲུལ་ན། ཉེ་རང་སྐྱིད་པོ། འབངས་འཁོར་གཡོག་ཚང་མའང་སྐྱིད་པོ། ནམ་ཨིན་ན་སེམས་ལ་དཀའ་ངལ་བར་དོ་མེད་མཁན་ཅིག། འོ་ལུས་ལ་ཡང་ནད་ན་ཚ་མེད་མཁན་ཅིག། སེམས་ལ་དཀའ་ངལ་བར་དོ་མེད་ན་ལུས་ལ་ནད་ན་ཚ་ཡོང་ང་མ་ནོག་ལེ། འོ་ལུས་ལ་ནད་ན་ཚ་མེད་མཁན་ཅིག་འོ་ཟུག་ཞིག་གྱུར་ཅེས་ནོག། སོང་པ་སང་ན་གལ་ཏེ་ཉེ་རང་འོ་ཟུག་ག་མ་ཅོ་ཨ་ད་འདྲ་མི་འདྲ་ག་ཁེ་ཏེ་ན། རྒྱལ་པོ་གཞན་དག་གི་བཙུན་མོ་ལ་ལྐོག་བཅོམ་བཏང་ཡིན་ཅིག། འདི་བ་དམག་འཁྲུག་རྒྱབ་ཡིན་འདུག་ན་ནི་ཐ་མ་གཉིས་ཀ་རང་གཞན་གཉིས་ཀ་ཕུང་ཅེས་སི་རྒྱུ་ཞིག་ཡིན་ནོག། རང་གཞན་གཉིས་ཀ་མ་སྐྱིད་པ་ཡོང་ཅེས་སི་རྒྱུ་ཞིག་ཡིན་ནོག། རང་གཞན་གཉིས་ཀ་སྡུག་བསྔལ་ལ་སྦྱར་ཅེས་སི་རྒྱུ་ཞིག་ཡིན་ནོག། སོང་པ་སང་ན་འོ་དེ་ཚང་མ་ལ་ཁེ་ཏེ་ན་ཏན་ཏན་ཏིག་ཏིག་ཅོས་ཏེ་གཟབ་གཟབ་ཅོས་ཏེ་བསམ་བློ་གཏོང་ཟེར་ཏེ་ནོག། འོ་སོང་པ་སང་ན་ད་བདེན་པའི་དག་ས་འདི་བསླབ་བྱ་གུན་ཁེ་ཏེ་ན་འོ་ད་ང་དང་ཚང་མ་ལ་ཧ་ལེ་ག་ཁེ་ཏེ་ན་དེ་ན་ངེད་ཅག་ཁྱིམ་པའི་ནང་བཞུགས་མཁན་ཚང་མ་ལ་འདི་གུན་ནི་ཉེན་ཁ་ཁེ་ཏེ་ན་ཡོད་མཁན་པོ་དེ་ནི་རྒྱལ་པོ་དེ་ཀ་ཟ་ཅེས་ཆོག་ད་བདེ་སྤྱོད་བཟང་པོ་འོ་ཟུག་གི་ཕྱག་ལས་ཅོ་ཅེས་སི་ཉེན་ཁ་ནང་གནས་ཚུལ་ཚང་མ་ཁེ་ཏེ་ན་དཔལ་མགོན་འཕགས་པ་ཀླུ་སྒྲུབ་པས་མཁྱེན་ཅིང་གཟིགས་ཏེ་ཡོད་པ་སང་ན་ད་བདེན་པ་ཁོང་གི་གནས་སྟངས་པོ་གཟིགས་ཏེ་གནས་སྟངས་པོ་མཁྱེན་ཏེ་གསུངས་ཏེ་ནོག། འོ་ད་དེ་ན་ཙོགས་ལ་ང་དང་སྐྱ་བོའི་སྤྱི་ཚོགས་སི་ནང་ང་དང་ག་ངེད་ཅག་ཁྱིམ་པའི་ཚུལ་དུ་བཞུགས་མཁན་ཚང་མ་ལ་ལོག་གཡེམ་དང་འོ་ཟུག་གི་སྐོར་ལ་ཡོང་ཅེས་སི་ཉེན་ཁ་ཁེ་ཏེ་ན་བདེན་པ་ཉེན་ཁ་ཆེན་མོ་ནོག། དཔེར་ན་ང་དང་ཕྱི་རྒྱལ་གུན་ལ་ཡོང་འདུག། ང་དང་རྒྱ་གར་རི་ནང་ཡོད་དེ་ནོག། མི་རང་སྲོག་བཅད་མཁན་ཡང་མེན་ན་རང་ཤི་རྒྱབ་མཁན་སུ་སའིཌ་ཅོ་མཁན་མང་པོ་ཁེ་ཏེ་ན་འོ་ད་ང་དང་དག་ས་ལོག་གཡེམ་མི་བཞག་སྟེ། ག་ཁེ་ཏེ་ན་ག་བུ་མོ་ལོ་ཨེ་ཟུག་ཅོ་མཁན་ཁེ་ཏེ་ན་རང་ག་ཁེ་ཏེ་ན་མག་པ་གུན་ནི་འོ་དེ་ནི་ལོག་གཡེམ་མི་བཞག་སྟེ་ག་རང་སྲོག་སེམས་པ་ཕམ་སེམས་པ་སྐྱོ་ལག་མ་ཁ་བན་ཅེ་རང་སྲོག་བཅད་ཅེས་སི་ཉེན་ཁ་ཡོང་འདུག་བ་ལེ། དེ་ན་ཙོགས་ལ་བུ་ཚ་ཞིག་ཡིན་ན་ཡང་རང་ག་ཁེ་ཏེ་ན་ཞིན་མ་ཟེར་ར་ཙོགས་རང་འོ་བཟའ་ཟླ་གུན་ཁེ་ཏེ་ན་འོ་ཟུག་གི་ད་མི་འདྲ་མི་འདྲ་མ་ན་ཨ་ཟུག་ཅོ་མཁན་རེ་ཡོང་ངན་པོ་ཅིག་ལག་མ་ཁ་ངན་པོ་ཅིག་བན་ཅེ་རང་སྲོག་བཅད་ཅེས་སི་ལ་ཐུག་འདུག་བ་ལེ། ད་ཙམ་ཞིག་ཉེས་དམིགས་ཡོང་ང་མེན་ནོག། གོ་མེ་ཀ་ད་ཁོའི་སྲོག་བཅད་ཅེས་སི་རྒྱུ་རྐྱེན་པོ་ཁེ་ཏེ་ན་ང་དང་ཅོས་ཀྱག། གཉིས་པའི་ཀ་ཁེ་ཏེ་ན་ད་ཁོའི་སྲོག་ཆད་ན་འགྲིག་ཡོག་པ་ད་རུང་ཨང་ཧ་ལེ་གཞན་ལ་ཡང་དཔེར་ན་ང་རང་ཉམས་མྱོང་གི་ཐོག་ན་ག་ཁེ་ཏེ་ན་ང་ག་དག་ས་ང་དང་གཞིས་ཆགས་ཁག་ནང་ང་དང་ལ་དྭགས་སི་སྤྱི་ཚོགས་སི་ནང་ཡོད་དེ་ནོག། པད་མེན་ན་བདེན་པ་དེ་ནི་ག་སྨན་ག་ང་དང་ས་བི་ཙི་སྨན་ཅིག་དང་འཐུངས་ཏེ་ཨི་ཟུག་གྲོངས་མཁན་མཐོང་ང་ལེ། སྟིང་པོ་ན་འོ་དེ་གནས་སྟངས་པོ་རྩད་གཅོད་བཏང་སྟེ་ང་དང་ཧ་གོ་ངན་པོ་ཅིག་ག་ཁེ་ཏེ་ན་ཁོ་རང་གཉིས་ཀའི་ནང་མ་འགྲིག་ག་འོ་དེ་ལོག་གཡེམ་མི་བཞག་སྟེ་མ་འགྲིག་ག་བུ་མོ་གྲོངས་ཏོག་ཟེར་མཁན་དང་བུ་ཚ་མག་པ་གྲོངས་ཏོག་ཟེར་མཁན་ང་དང་གནས་ཚུལ་མ་མང་པོ་ཡོང་འདུག་ག་ལེ། འོ་ད་སོང་པ་སང་ན་དེ་གུན་ང་དང་བདེན་པ་ཆོས་ཅོ་མཁན་ཅིག་ཡང་མེན་ན་ནང་པ་སངས་རྒྱས་པ་རྗེ་བདེན་པ་བཅོམ་ལྡན་འདས་ཀྱི་སློབ་མ་ཞིག་བཅོམ་ལྡན་འདས་ཀྱི་རྗེས་འཇུག་མཚན་ཉིད་པ་ཞིག་ཅོ་ཉིན་འགྲོ་ན་ད་ལོག་གཡེམ་པོ་ཁེ་ཏེ་ན་ངེས་པར་དུ་བདེན་པ་རང་ང་དང་སྤང་དགོས་ཏེ་ནོག། ད་དེ་ཟུག་ཞིག་ཡང་སྤང་མ་ཉན་ན་ད་ང་དང་ཡང་ཆོས་རྒྱ་ཆེན་མོ་ཅོས་གཏིང་ཟབ་མོ་ཅོས་ང་ཅིག་ད་བསྙེན་གནས་སྨྱུང་གནས་བཟུང་མེད་ད་དེ་ནི་ཅིག་དང་མང་པོ་ཅོས་མོལ་ལ་ནོག། ཐ་ན་བཟུང་སྟེ་ང་དང་མི་དགེ་བཅུ་པོའང་རྒྱལ་ལ་སྲུང་མ་ཉན་ན་དེ་ན་མི་དགེ་བཅུའི་ནང་ལོག་གཡེམ་པོ་ཡོད་དེ་ནོག། ལོག་གཡེམ་པོའང་རྒྱལ་ལ་སྲུང་མ་ཉན་ན་ད་ཡང་ང་དང་ཆོས་རྒྱ་ཆེན་མོ་ཞིག་དང་གཏིང་ཟབ་པོ་ཞིག་ཅི་ཅོས་ད། འོ་སོང་པ་སང་ན་བདེན་པ་ད་དག་ས་འདི་ཀ་ན་ད་ཞིབ་ཅིང་ཕྲ་བ་ཧ་ལེ་དེ་ནི་གསུངས་ཏེ་འདུག། སོང་པ་སང་ན་དཔེ་ཡང་བདེ་མོ་བོར་ར་མཛད་དེ་བདེན་པ་ཨི་ཟུག་ང་ག་ཁེ་ཏེ་ན་ང་དང་ཁག་ཅན་ཅོས་ཏེ་མ་ན་ད་གསལ་པོ་གསལ་རྐྱང་ཅོས་ཏེ་དེ་ནི་ཁོང་ཕིང་ང་མཛད་དེ་གསུངས་ཏེ་འདུག་ང་དང་ཚང་མ་ལ། འོ་སོང་པ་སང་ན་བདེན་པ་དེ་ཁེ་ཏེ་ན་ང་ཏང་མ་ཨེ་ནི་ག་ཉེས་དམིགས་ཆེན་མོ་ནོག། སོང་པ་སང་ན་ད་བདེན་པ་ཨེ་ནི་ག་ང་ཏང་སུ་དང་སུ་ཞིག་ཡིན་ན་འོ་ད་དེའི་ཆོས་ཀུན་དག་ས་དེ་ཀུན་ཁེ་ཏེ་ན་ང་ཏང་སུ་རྒན་པ་ཀུན་ལ་ང་ཏང་ཤེས་ས་མ་ཟད་ང་ཏང་རང་གི་ནོ་ནོ་ནོ་མོ་ལེ་ཀུན་ལ་དེ་ཀུན་དག་ས་ན་ཤེས་ཏེ་ག་བོར་ན་ཨེ་ནི་ཕྱིན་ཆད་དུ་ཁོང་འོ་དེ་ལམ་པའི་ནང་ཆ་མ་ནོག། དེ་སྐྱོན་མཐོང་སྟེ་ཡོད་པ་སང་ན་དེའོ་བདེན་པ་རང་ཨིན་ནོག་བསམ་སྟེ་ཡོད་པ་སང་ན་དེའོ་མ་ཆ་ན་ག་ང་ཏང་ནོ་ནོ་ནོ་མོ་ལེ་རང་གི་ཕྲུ་གུ་ཚ་བོ་ཚ་མོ་ཀུན་ཁེ་ཏེ་ན་བདེན་པ་ཨེ་ནི་མི་ཡང་དག་པ་ཞིག་བསམ་བློ་བཏང་ཤེས་མཁན་ཅིག། འོ་ག་སྤྱི་ཚོགས་སི་ནང་འགྲུལ་ན་ག་མི་ནང་མཉམ་པོ་ང་འབྲེལ་བ་ཅོ་དགོས་འདུག། ག་མི་ནང་མཉམ་པོ་ང་འབྲེལ་བ་ཅོ་དགོས་ས་མི་ནུག། ག་མི་ནང་མཉམ་པོ་ང་འགྲུལ་དགོས་འདུག། ག་མི་ནང་མཉམ་པོ་ང་འགྲུལ་དགོས་ས་མི་ནུག། ག་མི་ཞིག་གི་མདུན་ལ་ཁེ་ཏེ་ན་ངའི་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་ག་ཟུག་ཞིག་བཀོལ་དགོས་འདུག། ག་ཟུག་སྤེ་ར་ག་ཟུག་ཞིག་ཟེར་དགོས་འདུག། འོ་སོང་པ་སང་ན་ད་དག་ས་དེ་ཀུན་ཁེ་ཏེ་ན་སྔ་ལོགས་སེ་ང་ཏང་ཕྲུ་གུ་ནོ་ནོ་ནོ་མོ་ཀུན་ལ་དག་ས་ན་ཤེས་ཞུགས་ཏེ་བོར་ན། འོ་ད་ཐོ་རས་ཁོང་ཆེན་མོ་སོང་སྟེ་ན་དེ་ལམ་པའི་ནང་ནམ་ཡང་འཇུག་ག་མ་ནོག། བདེན་པའི་འཇུག་ག་མ་དེ་མ་འཇུག་ན་ཨེ་ནི་ང་ཏང་ཟེར་རྒྱུ་འདུག་རྒྱུ་ཡོང་ཅེས་པོ་པད་སྒོ་བརྒྱབ་ཚར་ཏེ་ནོག། ཅང་ཡོང་ཅེས་མེད་ཀྱག། དེ་མེད་ན་ཨེ་ནི་ག་ད་ཅིག་ཨ་ན་ཅིག་འདུག་པ་དེ་ན་ཉོག་འདུག་པ་དེ་ན་ཅིག་སོང་དོག་པ་དེ་ན་གཉིས་སོང་དོག་པ་ཟེར་ཅིག་དེ་གནས་ཚུལ་ཚང་མ་གོ་ཨན་པོ་ཅིག་ཨེ་ནི་བན་ཅིག་ག་ཨ་བ་ལེ་ན་ཨ་མ་ལེ་ཡང་མ་སྐྱིད་པ། ཨེ་ནི་གཉེན་དྲུང་པོ་ཚང་མའང་མ་སྐྱིད་ཅེས་ཡོང་ཅེས། གཉེན་དྲུང་ཁྱིམ་མཚེས་ཚང་མའང་མ་སྐྱིད་པ་ཡོང་ཅེས། ཨེ་ནི་གཅིག་ནང་གཅིག་གི་ནང་ཟེར་ལེན་འདུག་ལེན་ག་ང་ཏང་ཁྱིམ་མཚེས་མ་མཐུན་པའང་དེ་ནས་ག་ན་ཡོང་ཅེས། འོ་སོང་པ་སང་ན་དེ་ནི་མི་འདྲ་མི་འདྲ་སྣ་ཚོགས་པ་ཞིག་ཡོང་ཡོད་པ་སང་ན་བདེན་པ་དེ་ཚང་མ་ཁེ་ཏེ་ན་ང་ཏང་ཉེས་དམིགས་ཆེན་མོ་ནོག། སོང་པ་སང་ན་ཚང་མ་ད་ཙམ་ཉན་ང་ཏང་དེ་ནི་འོ་དེ་སྐོར་ལ་བསམ་བློ་བཏང་སྟེ་ཨེ་ནི་བདེན་པ་ཨེ་ནི་ག་ཨེ་ནི་ཧ་གོ་སྟེ་སྔ་ལོགས་སེ་ཧ་གོ་སྟེ་བཞུགས་ཤེས་པོ་ཁེ་ཏེ་ན་ཁག་ཅན་འདུག། ཨེ་ནི་དེ་རིང་ད་ང་ཏང་དུས་ཚོད་ཚར་ཚར་ཐོག། ཨེ་ནི་ཚང་མ་ལ་ཐུགས་རྗེ་ཆེ།